ຜີແມ່ໝ້າຍ ທີ່ອຳເພີຫ້ວຍເມັກ ຈັງຫວັດກາລະສິນຄັບ. ເມື່ອຄວາມຕາຍຍາມນອນຫຼັບ ເຮັດໃຫ້ຄົນທັງໝູ່ບ້ານຫວາດຜະຫວາກັນ. ເລື່ອງເລົ່າຈາກເຫດການທີ່ເກີດຂຶ້ນໃນອຳເພີຫ້ວຍເມັກ ຈັງຫວັດກາລະສິນຄັບ. ສະຫວັດດີຄັບ, ລຸງດົມເລົ່າເລື່ອງຜີ ຫ້ອງບັນທຶກສຽງລົດທົວເຣຄອດຄັບ. ຄືນນີ້ລຸງດົມມີເລື່ອງໜຶ່ງຊິມາເລົ່າໃຫ້ກັບທຸກທ່ານໄດ້ຟັງກັນ. ເລື່ອງນີ້ບໍ່ແມ່ນເລື່ອງທີ່ເກີດຂຶ້ນເມື່ອ 500 ປີ ຫຼື 50 ປີທີ່ຜ່ານມາຄັບ, ແຕ່ມັນເປັນເລື່ອງທີ່ເພິ່ງເກີດຂຶ້ນກະແສ ເກີດຂຶ້ນຢູ່ທີ່ອຳເພີຫ້ວຍເມັກ. ຊາຍໃນພື້ນທີ່ເສຍຊີວິດກະທັນຫັນ ໃນຊ່ວງເວລາໃກ້ຄຽງກັນ. ຄົນໜຶ່ງຈາກໄປ ແລ້ວບໍ່ດົນອີກຄົນໜຶ່ງຈາກໄປຄືກັນ. ຄວາມຕາຍຄັບ ທີ່ເກີດຂຶ້ນຕອນນອນຫຼັບ ເຮັດໃຫ້ຄຳຄຳໜຶ່ງເລີ່ມຖືກເວົ້າຕໍ່ຈາກໝູ່ບ້ານໜຶ່ງໄປສູ່ອີກໝູ່ບ້ານແຫ່ງໜຶ່ງ. ຜີແມ່ໝ້າຍ ຜີແມ່ໝ້າຍ ຜີແມ່ໝ້າຍມາແລ້ວ. ບາງຄົນບອກວ່າເປັນການນອນໄຫຼຕາຍ, ບາງຄົນບອກວ່າເປັນໂລກຫົວໃຈ, ແຕ່ສຳລັບຜູ້ເຖົ້າຄົນໃນພື້ນທີ່ແລ້ວ ເຂົາກັບນຶກເຖິງເລື່ອງລາວທີ່ເຄີຍໄດ້ຍິນມາເມື່ອສະໄໝຄັ້ງປູ່ຍ່າຕາຍາຍ, ເລື່ອງຂອງຜີແມ່ໝ້າຍມາເອົາຜົວນັ້ນເອງ. ຄວາມຕາຍທີ່ມາແບບບໍ່ທັນຕັ້ງໂຕຄັບ. ເລື່ອງລາວເລີ່ມຈາກທີ່ມີຊາຍໃນພື້ນທີ່ໃກ້ຄຽງບໍລິເວນນັ້ນເສຍຊີວິດກະທັນຫັນ ຂະນະນອນຫຼັບຢູ່. ຕາມຂ່າວລາຍງານວ່າມີຜູ້ທີ່ເສຍຊີວິດແລ້ວສອງລາຍ ຫ່າງກັນປະມານ 2 ສັບປະດານັ້ນເອງ. ເຫດການຄັ້ງນັ້ນເກີດຂຶ້ນຊ່ວງຕົ້ນເດືອນພຶດສະພາຄົມ 2569 ຄັບ. ກ່ອນເລື່ອງລາວຊິກັບມາເປັນກະແສຂ່າວໃຫຍ່ໃນຊ່ວງຕົ້ນເດືອນສິງຫາຄົມ ພ.ສ. 2569. ສຳລັບຄົນໃນຄອບຄົວແລ້ວ, ສຳລັບຄົນທີ່ຜູ້ເສຍຊີວິດ, ມັນຄືຄວາມສູນເສຍ, ແຕ່ສຳລັບໄທບ້ານບາງສ່ວນ, ມັນກາຍເປັນຄວາມຫວາດລະແວງ, ເພາະຄົນທີ່ດູເໝືອນປົກກະຕິ, ພໍເຂົ້ານອນກັບບໍ່ໄດ້ຕື່ນຂຶ້ນມາອີກເລີຍ. ຂ່າວຈຶ່ງເລີ່ມເດີນທາງໄປຢ່າງລວດເລັວຄັບ, ຈາກບ້ານໜຶ່ງໄປສູ່ອີກໝູ່ບ້ານໜຶ່ງ, ຈາກອີກໝູ່ບ້ານໜຶ່ງໄປອີກຕຳບົນໜຶ່ງ, ຈົນເລີ່ມມີຄົນເວົ້າກັນວ່າ ລະວັງເດີ ລະວັງ ລະວັງ ຜີແມ່ໝ້າຍກຳລັງອອກອາລະວາດ, ອອກອາລະວາດອີກແລ້ວ ອີກແລ້ວ. ຜີແມ່ໝ້າຍໃນຄວາມເຊື່ອຂອງຄົນອີສານຄັບ. ຄຳວ່າຜີແມ່ໝ້າຍນັ້ນ ສຳລັບຄົນອີສານຫຼາຍພື້ນທີ່ບໍ່ແມ່ນຄຳຄຳໃໝ່ຄັບ. ຜູ້ເຖົ້າຜູ້ແກ່ເຄີຍເລົ່າກັນມາຫຼາຍຊົ່ວອາຍຸຄົນ. ຜີແມ່ໝ້າຍເປັນວິນຍານຍິງທີ່ອອກລ່າຕາມຫາຊາຍໜຸ່ມ ຫຼືວ່າຄົນແກ່. ບາງຕຳລາບອກວ່າມັນບໍ່ໄດ້ເລືອກວ່າຊິເປັນຜູ້ໃດເດີ, ຂໍໃຫ້ເປັນຊາຍເທົ່ານັ້ນມັນກໍເອົາໄປ. ບໍ່ເລືອກວ່າຊິເປັນຄົນໜຸ່ມ ຫຼືຄົນມີອາຍຸ. ເຖິງຄາວທີ່ມັນໝາຍຕາເອົາໄວ້, ມັນກໍຊິມາເອົາໄປນັ້ນເອງ. ແນ່ນອນລະຄັບ, ເລື່ອງນີ້ເປັນເລື່ອງຄວາມເຊື່ອພື້ນບ້ານຂອງຄົນອີສານ. ບໍ່ມີຫຼັກຖານຢ່າງແນ່ຊັດຢືນຢັນໄດ້ວ່າ ຜີແມ່ໝ້າຍນັ້ນມາເຮັດໃຫ້ຄົນຕາຍ. ແຕ່ເວລາມີຄົນຕາຍ ຫຼືຄົນເສຍຊີວິດຕອນນອນຫຼັບກະທັນຫັນນັ້ນ, ເລື່ອງເລົ່າທີ່ຖືກງຽບຫາຍໄປດົນ ກໍມັກຊິຖືກນຳມາເລົ່າອີກຄັ້ງໜຶ່ງ, ເປັນຄັ້ງທີສອງ ທີສາມ. ມັນເກີດຂຶ້ນທີ່ອຳເພີຫ້ວຍເມັກ, ເປັນເລື່ອງຈິງທີ່ເລົ່າກັນຢູ່ໃນເວລານີ້ຄັບ. ຄວາມຢ້ານເດີນທາງເຂົ້າມາໃນໝູ່ບ້ານຄັບ. ພໍຂ່າວລືເລີ່ມກະຈາຍອອກໄປ, ສິ່ງທີ່ຕາມມາກໍຄືສີແດງຄັບ. ບ້ານບາງຫຼັງເອົາຜ້າສີແດງມາແຂວນໄວ້ໜ້າບ້ານ, ບາງຫຼັງກໍເອົາເສື້ອສີແດງ, ບາງບ້ານມີກາງເກງ, ມີຮົ່ມ ຫຼືມີສີແດງໆ ກໍມາແຂວນໄວ້ໜ້າບ້ານຄືກັນ. ບາງແຫ່ງແຂວນໄວ້ຕົງປະຕູ, ບາງບ້ານແຂວນໄວ້ຕົງຮົ້ວບ້ານ. ທັງເບິດເຮັດໄປເພາະວ່າຄວາມເຊື່ອນັ້ນເອງ. ສີແດງ ຫຼືສິ່ງຂອງເຫຼົ່ານີ້ ຊິຊ່ອຍແກ້ເຄັດການປ້ອງກັນຜີແມ່ໝ້າຍໄດ້ຈິງບໍ່? ພາບການແຂວນເສື້ອຜ້າສີແດງຂອງໄທບ້ານຢູ່ບໍລິເວນອຳເພີຫ້ວຍເມັກນີ້ ມີລາຍງານຈາກສື່ຫຼາຍແຫ່ງວ່າເປັນເລື່ອງຈິງ. ລອງນຶກພາບ ຕາມລຸງດົມໄປນະຄັບ. ກາງເວັນມັນອາດດູເປັນພຽງເສື້ອຜ້າຊິ້ນເກົ່າໆ ສີແດງໆ ເທົ່ານັ້ນເອງ, ແຕ່ພໍຕົກກາງຄືນ ລົມພັດຄັບ, ຜ້າສີແດງທີ່ແຂວນຢູ່ໜ້າບ້ານກໍໄຫວໄປມານັ້ນເອງ. ແລະບາງບ້ານ, ບ້ານຂ້າງໆ, ບ້ານນັ້ນກໍມີ, ບ້ານນີ້ກໍມີ. ເອະ ມັນຈັ່ງໃດຢູ່ຄັບ? ມອງໄປແຕ່ລະຫຼັງ ຜ້າສີແດງເຕັມໄປເບິດຄັບ, ກາຍເປັນພື້ນທີ່ສີແດງໄປເລີຍ. ຫຼືມັນຊິມີຈິງຕາມຄຳບອກເລົ່າ? ຄືນທີ່ຫຼາຍໆຄົນໃນໝູ່ບ້ານເລີ່ມຢ້ານ, ເລີ່ມນອນບໍ່ຫຼັບ. ຄວາມຢ້ານຂອງຄົນບາງຄົນບໍ່ໄດ້ເກີດຈາກສິ່ງທີ່ມອງບໍ່ເຫັນ, ແຕ່ມັນເກີດຈາກສິ່ງທີ່ເຮົາຄິດວ່າມັນຊິມາກາງຄືນງຽບໆນັ້ນເອງ. ສຽງໝາຫອນຢູ່ທ້າຍໝູ່ບ້ານ, ລົມພັດຍອດໄມ້, ສຽງສັງກະສີດັງແກລັກໆໆໆ. ຄົນທີ່ໄດ້ຍິນເລື່ອງຜີແມ່ໝ້າຍມາຕະຫຼອດທັງຊີວິດ, ພໍເຖິງຫົວເຖິງໝອນເທົ່ານັ້ນ ກໍເລີ່ມຄິດໜັກ, ຄືນນີ້ຖ້ານອນຫຼັບແລ້ວ ຊິຕື່ນບໍ່ວະ? ມັນຊິມາເອົາເຮົາໄປບໍ່ວະ? ຖ້າບໍ່ມີໃຜມາຢືນຢູ່ປາຍຕຽງລະ? ທັງທີ່ຄວາມຈິງອາດບໍ່ແມ່ນເລື່ອງທີ່ເກີດຂຶ້ນແບບນັ້ນ, ແຕ່ມື້ໃດໃຈມັນເລີ່ມຢ້ານ, ເລີ່ມຫວາດກົວ, ສຽງທຳມະດາທຸກສຽງກໍສາມາດກາຍເປັນສຽງປະຫຼາດໆຂຶ້ນໄດ້. ເງົາທຳມະດາໆນັ້ນເອງ ກໍອາດກາຍເປັນເງົາຂອງຄົນທີ່ຢູ່ໜ້າຕ່າງ, ເປັນເງົາຂອງຜີແມ່ໝ້າຍ ຈິງຫຼືບໍ່ຈິງຄັບ? ເສື້ອຜ້າສິ່ງຂອງສີແດງແກ້ເຂັດຄັບ. ຄົນທີ່ເຊື່ອເລື່ອງແບບນີ້ມາຕັ້ງແຕ່ສະໄໝກ່ອນຄັບ. ບາງພື້ນທີ່ບໍ່ໄດ້ມີພຽງສີແດງເທົ່ານັ້ນ, ບາງບ້ານຊິນຳເອົາເສື້ອຜ້າອອກມາແຂວນມາຫ້ອຍໄວ້ໜ້າບ້ານ. ຕາມຄວາມເຊື່ອບາງແຫ່ງແກ້ເຂັດຕາມພູມປັນຍາ ແລະ ຄວາມເຊື່ອຂອງຄົນອີສານໃນສະໄໝນັ້ນ. ຈຸດປະສົງຫຼັກໆມີຢ່າງດຽວຄື ເຮັດໃຫ້ຄົນໃນໝູ່ບ້ານຮູ້ສຶກວ່າເຮົາມີຂອງປ້ອງກັນໂຕແລ້ວ. ຄົນລຸ້ນໃໝ່ອາດຫົວເລາະຄັບ, ແຕ່ສຳລັບຄົນເຖົ້າຄົນແກ່ເມື່ອສະໄໝກ່ອນ, ເລື່ອງນີ້ມັນບໍ່ແມ່ນເລື່ອງທີ່ເອົາມາລໍ້ຫຼິ້ນກັນ, ເພາະສິ່ງທີ່ເຂົາຢ້ານບໍ່ແມ່ນຜີແມ່ໝ້າຍ, ແຕ່ມັນຄືການຕື່ນຂຶ້ນມາໃນຕອນເຊົ້າ ແລ້ວພໍ້ຄົນທີ່ເຮົາຮັກນັ້ນເອງ, ແລ້ວພໍ້ຄົນທີ່ນອນຢູ່ຂ້າງໆ, ຄົນທີ່ເຮົາຮັກ, ພໍ່ແມ່ພີ່ນ້ອງ ລູກເຕົ້າ ທີ່ຍັງມີລົມຫາຍໃຈຢູ່ຄັບ. ຄວາມຈິງແລ້ວທາງການແພດວ່າຈັ່ງໃດຄັບ? ຕົງນີ້ຢາກໃຫ້ທຸກຄົນຟັງໃຫ້ດີຄັບ, ເພາະເຮົາຕ້ອງແຍກຄວາມເຊື່ອອອກຈາກຂໍ້ເທັດຈິງທາງການແພດຄັບ. ຕາມລາຍງານຂ່າວວ່າ ເຈົ້າໜ້າທີ່ສາທາລະນະສຸກໄດ້ລົງພື້ນທີ່ຕວດສອບ ແລະ ຂໍ້ມູນທີ່ມີການລາຍງານລະບຸວ່າ ຜູ້ທີ່ເສຍຊີວິດສອງລາຍມີສາເຫດກ່ຽວຂ້ອງກັບພາວະຫົວໃຈລົ້ມເຫຼວ. ບໍ່ໄດ້ມີຫຼັກຖານທາງການແພດຢືນຢັນວ່າການເສຍຊີວິດເກີດຈາກຜີແມ່ໝ້າຍຄັບ. ຄຳວ່າໄຫຼຕາຍທີ່ຄົນໄທຄຸ້ນເຄີຍກັນນັ້ນ ເປັນການເສຍຊີວິດກະທັນຫັນຂະນະນອນຫຼັບ, ຊຶ່ງໃນທາງການແພດອາດກ່ຽວຂ້ອງກັບຄວາມຜິດປົກກະຕິຂອງຫົວໃຈ ຫຼື ຈັງຫວະການເຕັ້ນຂອງຫົວໃຈນັ້ນເອງ. ເພາະສະນັ້ນ, ຖ້າຄົນໃນຄອບຄົວເຄີຍມີຄົນເສຍຊີວິດກະທັນຫັນຕອນອາຍຸຍັງບໍ່ຫຼາຍ ຫຼື ມີອາການໃຈສັ່ນ, ໜ້າມືດ, ເປັນລົມ, ເຈັບໜ້າອົກ, ຫາຍໃຈຜິດປົກກະຕິ, ຢ່າຄິດພຽງວ່າເປັນເລື່ອງຜີ, ຄວນໄປຕວດສຸຂະພາບກັບແພດດ້ວຍຄວາມເຊື່ອກັບການທີ່ເກັບເອົາໄວ້. ເລື່ອງງົມງາຍບໍ່ແມ່ນເລື່ອງເລັກນ້ອຍ, ແຕ່ມັນເປັນຄວາມເຊື່ອຂອງໄທບ້ານ. ສຸຂະພາບຕ້ອງຕວດທຸກຄັ້ງຄັບ. ເມື່ອມີອາການຜິດປົກກະຕິຕ້ອງໄປພົບແພດພົບໝໍ. ຢ່າເອົາສິ່ງນີ້ມາລໍ້ຫຼິ້ນກັນ. ແລ້ວເປັນຫຍັງເລື່ອງຜີແມ່ໝ້າຍຈຶ່ງຍັງຄົງມີຢູ່ໃນກັບຄົນອີສານຄັບ? ນີ້ຄືສິ່ງທີ່ໜ້າສົນໃຈທີ່ສຸດຄັບ. ຕໍ່ໃຫ້ມື້ນີ້ເຮົາມີໂຮງພະຍາບານທີ່ທັນສະໄໝ, ມີແພດ, ມີເຄື່ອງຕວດຫົວໃຈ, ມີວິທະຍາສາດອະທິບາຍຫຼາຍຢ່າງໄດ້. ແຕ່ເປັນຫຍັງເມື່ອມີຄົນເສຍຊີວິດ, ມີຊາຍເສຍຊີວິດຕອນນອນຫຼັບ, ຄຳວ່າຜີແມ່ໝ້າຍຈຶ່ງກັບມາໄດ້ທຸກຄັ້ງ? ອາດເປັນເພາະໃນສະໄໝກ່ອນນັ້ນ ເວລາຄົນແຂງແຮງຢູ່ດີໆຄົນໜຶ່ງເຂົ້ານອນ ແລ້ວຕອນເຊົ້າຂຶ້ນມາບໍ່ຍອມຕື່ນ, ນັ້ນກໍຄືການຫຼັບແລ້ວບໍ່ຕື່ນ ຫຼື ໄຫຼຕາຍນັ້ນເອງ. ຄົນສະໄໝນັ້ນ, ສະໄໝໂບລານຄັບ, ບໍ່ມີເຄື່ອງມືທີ່ຕວດວ່າເກີດອີ່ຫຍັງຂຶ້ນກັບຫົວໃຈຂອງແຕ່ລະຄົນ. ບໍ່ມີຜູ້ໃດຮູ້ເລື່ອງໄຟຟ້າຫົວໃຈ. ບໍ່ມີຜູ້ໃດຮູ້ວ່າຫົວໃຈສາມາດເຕັ້ນຜິດຈັງຫວະຈົນຢຸດທຳງານໄດ້ໃນເວລານັ້ນ. ເມື່ອຫາຄຳຕອບບໍ່ໄດ້, ຄົນຈຶ່ງສ້າງຄຳອະທິບາຍສິ່ງທີ່ເຮົາເຊື່ອ, ສິ່ງທີ່ลี้ລັບເຮົາມອງບໍ່ເຫັນ ແລະ ຄຳອະທິບາຍນັ້ນກໍຖືກເລົ່າຕໍ່ຈາກລຸ້ນໜຶ່ງສູ່ອີກລຸ້ນໜຶ່ງຄັບ, ຈົນກາຍເປັນຕຳນານຜີແມ່ໝ້າຍນັ້ນເອງ. ຄືນໜຶ່ງໃນອຳເພີຫ້ວຍເມັກຄັບ, ລອງຫຼັບຕານຶກພາບໃນເວລານັ້ນ, ໝູ່ບ້ານທີ່ງຽບລົງແລ້ວ ໃນເວລາປະມານທ່ຽງຄືນຄັບ, ໄຟຕາມບ້ານດັບທີລະຫຼັງລະຫຼັງ. ໜ້າບ້ານຫຼາຍໆຫຼັງມີຜ້າສີແດງຫ້ອຍແຂວນໄວ້ຕາມໜ້າບ້ານ. ແຮງລົມພັດຜ້າສີແດງ. ຊາຍຄົນໜຶ່ງປິດປະຕູບ້ານ. ກ່ອນນອນເຂົາເດີນອອກມາເບິ່ງຜ້າສີແດງໜ້າບ້ານອີກຄັ້ງໜຶ່ງ ແລ້ວກັບເຂົ້າໄປນອນ. ພັນລະຍາຖາມວ່າ ເບິ່ງຫຍັງ? ເບິ່ງຫຍັງເຖົ້າ? ຊາຍຄົນນັ້ນຕອບສັ້ນໆວ່າ ເບິ່ງຜ້າ, ເບິ່ງຜ້າວ່າມັນຍັງຢູ່ບໍ່? ພັນລະຍາຫົວເລາະຄັບ, ແຕ່ເຂົາບໍ່ໄດ້ຫົວເລາະ, ເພາະຕະຫຼອດທັງຄືນນັ້ນ ເຂົາໄດ້ຍິນແຕ່ເລື່ອງຄວາມຕາຍ, ໄດ້ຍິນແຕ່ຄົນເວົ້າສູ່ຟັງ, ໄດ້ຍິນແຕ່ເລື່ອງເລົ່າ, ໄດ້ຍິນແຕ່ຄຳວ່າ ໄຫຼຕາຍ, ໄຫຼຕາຍ, ໄດ້ຍິນແຕ່ຄຳວ່າ ຜີແມ່ໝ້າຍ, ຜີແມ່ໝ້າຍ. ຄືນນັ້ນຄັບ, ສຽງໝາຫອນຂຶ້ນມາຈາກທ້າຍໝູ່ບ້ານ. ໂຕໜຶ່ງຫອນ ແລ້ວອີກໂຕໜຶ່ງກໍຫອນຕາມຄັບ. ເຂົາລືມຕາຂຶ້ນມາ ມອງໄປຍັງໜ້າຕ່າງ. ໃນຕອນນັ້ນ ຜ້າສີແດງທີ່ເຂົາແຂວນໄວ້ຢູ່ດ້ານນອກບ້ານຄັບ ກຳລັງໄຫວຕິ່ງ ລົມພັດ ໄຫວໄປໄຫວມາແບບນັ້ນ. ເຂົາຈ້ອງມັນຢູ່ໂດນພໍສົມຄວນຄັບ ກ່ອນທີ່ເຂົາຊິດຶງຜ້າຫົ່ມຂຶ້ນມາປິດໜ້າ ແລະ ບອກຕົນເອງວ່າ ບໍ່ມີດອກ, ບໍ່ມີດອກ, ເຮົາຄິດໄປເອງ, ບໍ່ມີດອກ, ເຮົາຄິດໄປເອງ. ແຕ່ຄຳຖາມ ຄຳຖາມໜຶ່ງກໍຍັງວົນຢູ່ໃນຫົວໃຈຂອງເຂົາ. ຖ້າມັນມີຈິງ, ມັນມີຈິງ, ແລ້ວເປັນຫຍັງຄົນໃນໝູ່ບ້ານເຖິງຕ້ອງແຂວນຜ້າແດງເອົາໄວ້? ມັນມີອີ່ຫຼີບໍ່? ມັນບໍ່ມີດອກ. ເຮົາບໍ່ເຊື່ອ, ບໍ່ເຊື່ອ. ຄວາມເຊື່ອກັບເລື່ອງຈິງຢູ່ນຳກັນໄດ້ບໍ່? ຄຳຕອບທຸກຄົນຮູ້ຢູ່ແກ່ໃຈຄັບ. ຄວາມເຊື່ອເປັນອີກສ່ວນໜຶ່ງຂອງວິຖີຊີວິດຂອງຄົນອີສານ, ເປັນເລື່ອງທີ່ປູ່ຍ່າຕາຍາຍເຮົາເລົ່າເອົາໄວ້. ຜູ້ໃດເອົາຜ້າແດງມາແຂວນໄວ້ເພື່ອໃຫ້ຕົນເອງນັ້ນສະບາຍໃຈ ເປັນສິ່ງຂອງທີ່ຖືກຕ້ອງ. ເຮົາບໍ່ຈຳເປັນຕ້ອງຫົວເລາະເຍາະກັນ, ບໍ່ຕ້ອງໄປເຍາະເຍີ້ຍ ຫຼືວ່າລົບຫຼູ່ສິ່ງນັ້ນ ສິ່ງທີ່ເຮົາຫຼຽວບໍ່ເຫັນ. ແຕ່ສິ່ງໜຶ່ງທີ່ຕ້ອງບໍ່ໃຫ້ຄົນລືມ ຄື ຜ້າແດງບໍ່ສາມາດແທນການຮັກສາພະຍາບານໄດ້. ຖ້າມີອາການຜິດປົກກະຕິຄັບ, ເຈັບໜ້າອົກ, ຫົວໃຈເຕັ້ນຜິດຈັງຫວະ ຫຼື ໜ້າມືດບ່ອຍໆ, ເປັນລົມ, ເໜື່ອຍຜິດປົກກະຕິ ຫຼື ຄອບຄົວເຄີຍມີປະຫວັດເສຍຊີວິດ ກະທັນຫັນ ແລ້ວຄວນໄປພົບແພດ ເພາະບາງຄັ້ງສິ່ງທີ່ເປັນຕາຢ້ານທີ່ສຸດໃນຕອນກາງຄືນ ອາດບໍ່ແມ່ນສິ່ງທີ່ມາຢືນຢູ່ປາຍຕຽງ ມາຢືນຢັນວ່າ ນີ້ເປັນຜີແມ່ໝ້າຍ ຜີແມ່ໝ້າຍ ບໍ່ແມ່ນແບບນັ້ນ ແຕ່ມັນຄືໂລກທີ່ຊ່ອນຢູ່ໃນຮ່າງກາຍຂອງເຮົາ ໂດຍທີ່ເຮົາບໍ່ຮູ້ໂຕນັ້ນເອງຄັບ. ເລື່ອງຜີແມ່ໝ້າຍແຫ່ງອຳເພີຫ້ວຍເມັກ ຈັງຫວັດກາລະສິນຄັບ ເປັນເຫດການທີ່ສະທ້ອນໃຫ້ເຫັນກັນສອງຢ່າງສອງມຸມດ້ວຍກັນ. ອີກດ້ານໜຶ່ງຄືຄວາມເຊື່ອທີ່ຢູ່ຄູ່ຄົນອີສານມາດົນແສນດົນຄັບ. ເມື່ອມີຊາຍເສຍຊີວິດກະທັນຫັນ, ຜູ້ຄົນຫວາດກົວຢ້ານກັນ. ຜ້າສີແດງຈຶ່ງມີບົດບາດຖືກນຳອອກມາຫ້ອຍມາແຂວນໄວ້ຕາມຮົ້ວບ້ານ, ໜ້າບ້ານ. ບາງຄົນເປັນໜັກ ເອົາປະຫຼັດຂີກທາສີແດງໆວາງໄວ້ໜ້າບ້ານ. ອີກດ້ານໜຶ່ງຄືຄຳອະທິບາຍທາງການແພດຄັບ, ຊຶ່ງຂໍ້ມູນຈາກເຈົ້າໜ້າທີ່ສາທາລະນະສຸກທີ່ປາກົດໃນຂ່າວລະບຸວ່າ ພາວະຫົວໃຈລົ້ມເຫຼວໃນຊາຍທີ່ເສຍຊີວິດສອງລາຍນັ້ນ ບໍ່ໄດ້ມີຫຼັກຖານຢືນຢັນວ່າ ເຂົາເສຍຊີວິດເກີດຈາກສິ່ງເໜືອທຳມະຊາດ ຈາກຜີແມ່ໝ້າຍ. ແຕ່ສຸດທ້າຍແລ້ວ ຢາກໃຫ້ທຸກທ່ານມອງວ່າ ຜີແມ່ໝ້າຍມີຈິງຫຼືບໍ່, ບໍ່ມີຜູ້ໃດຮູ້, ບໍ່ມີຜູ້ໃດອະທິບາຍໄດ້, ເພາະເລື່ອງຄວາມເຊື່ອຢູ່ຄູ່ຄົນອີສານມາດົນ, ແຕ່ລະຄົນມີຄຳຕອບຢູ່ໃນໃຈຂອງຕົນເອງ. ຢາກໃຫ້ທຸກທ່ານພຽງເອົາເລື່ອງທີ່ເກີດຂຶ້ນນີ້ ເອົາເປັນຄວາມເຊື່ອຂອງຕົນເອງຂອງໄທບ້ານ ແລະ ຂໍ້ເທັດຈິງທີ່ຕວດສອບໄດ້ ມາເລົ່າໃຫ້ທຸກທ່ານໄດ້ຟັງກັນຄັບ. ເລື່ອງນີ້ຄືນນີ້ ຖ້າທ່ານຂັບລົດຜ່ານໝູ່ບ້ານແຫ່ງໜຶ່ງໃນອຳເພີຫ້ວຍເມັກ ແລ້ວເຫັນເສື້ອສີແດງໆ ຫຼື ກາງເກງສີແດງໆນັ້ນ ຫຼື ເຫັນຜ້າສີແດງ, ເຫັນປະຫຼັດຂີກສີແດງແຂວນປິວໄຫວຢູ່ໜ້າບ້ານທ່າມກາງຄວາມມືດ, ຢ່າເພິ່ງຕົກໃຈຄັບ, ເພາະເບື້ອງຫຼັງຜ້າສີແດງນັ້ນ ມີທັງເລື່ອງຂອງຄວາມຢ້ານ, ຄວາມສູນເສຍ, ຄວາມເຊື່ອຂອງໄທບ້ານ ແລະ ຕຳນານເກົ່າແກ່ທີ່ຖືກກັບມາມີຊີວິດອີກຄັ້ງໜຶ່ງ. ນີ້ຄືເລື່ອງຜີແມ່ໝ້າຍແຫ່ງອຳເພີຫ້ວຍເມັກ ຈັງຫວັດກາລະສິນຄັບ. ເລື່ອງຈິງ ແລະ ເຫດການຈິງ ທີ່ຜູ້ຄົນເດີນທາງມາພໍ້ມາເຈີ ທີ່ເດີນທາງຢູ່ບົນເສັ້ນທາງນີ້ ບ່ອຍຄັ້ງທີ່ເຫັນບັນຍາກາດແບບນີ້. ລະຫວ່າງນັ້ນ ຄວາມເຊື່ອກັບຄວາມຈິງ. ຝາກພີ່ນ້ອງ FC ທຸກທ່ານທີ່ເຂົ້າມາຟັງເລື່ອງເລົ່າຂອງລຸງດົມ ກົດໄລ້ ກົດຕິດຕາມ ກົດແຊ. ຜູ້ໃດມີເລື່ອງລາວຄ້າຍໆກັນ ມາເລົ່າສູ່ກັນຟັງ. ໄປພໍ້ກັນຢູ່ທີ່ສາມແອັບ ກົດແຈ້ງເຕືອນ ກົດກະດິ່ງໄວ້ເດີ້ຄັບ. ລຸງດົມເລົ່າເລື່ອງຜີ ຫ້ອງບັນທຶກສຽງລົດທົວເຣຄອດ ມື້ນີ້ລາທຸກທ່ານໄປກ່ອນ. ໄປເຈີກັນທີ່ແອັບແດງ. ມື້ນີ້ໄປກ່ອນຄັບ. ສະຫວັດດີຄັບ.